गला घर में कोई नहीं मैं आ गया गेले माय डार्लिंग ଡେଙ୍ଗୁ ଭାଇ ତମେ କେତେବେଳେ ଆସିଲ କଥା କର बकुड़ा बुड़े ही देलु रे भाई डाकिले कोन चलिबो आगरे कोन डाकुतिलु मने अछि ना सेई पिल्ला दिनर कथा भाई डाकुचु भाई ଡେଙ୍ଗୁ ଭାଇ କେତେ ଦିନ ପରେ ଆଜି ମୋ କଥା ମନେ ପଡିଲା ଆମ ବାହାଘର ସାରି 1.5 ବର୍ଷ ହେଇଗଲା ତମେ ବି ଆସୁଛ कोन हाउ करबी कहनी तो बाकर परे परे मुसे नहीं बोलेली आउ बुझिलो गेले हम गांठ का माने कइले तू तो हंग न बड़ी पेले तू हे जगह रे दाई कोन करियो चल रोड वेडिंग काम करिया को चली गली आउ बुझिलो गेले मो हाथ तो बोलिया रोड गुड्ढे भागिली मो द्वारा हेलनी बोली ट्रेन टिकट कली तुम बकरे हाथ जोड़ाओ कौन देखा जाऊ तुम ଭାଇ ଆଜିଠାରୁ ଏଇ ଘରେ ରହିବୁ ବୁଝିଲୁ ମୋରି ପାଖରେ ରହିବୁ ହଁ विजय सेई कथा नुह तो कोई ता कौन करछि ता काम कोन मते टिके कहनी तो कोई ता देखिबा को केमिति ତ ଛାଡ଼ ଡେଙ୍ଗୁ ଭାଇ ତମେ ତ ଆସିଗଲ ସେ ଆସିଲେ ବାହାରେ ତମେ ରହିବ ଭିତରେ କିଛି ଅସୁବିଧା ହବନି सेई कथा काहे के मन पकोछ गेले सेई कथा मन बड़ी गले लो मोर काली उठुची पडुची कोन करबी सेई कथा बाबी लेलो मोर मुंडरू आंटू बटे सिंगाणी बाहर जा ତାର ଡେଙ୍ଗୁ ଭାଇ ମତେ ବି ସେଇ ପିଲା ଦିନର କଥା ଭାବି ଦେଲେ ନା ମୋ ଆଦିଆ ଭିତରେ କାଣ କାଣ ହେଇଯାଉଛି जीवन ସେଇ ବୁଢା ଆସିଲେ ବି ଭୟ କରିବୁନି ମୁଁ ସବୁ ମ୍ୟାନେଜ କରିବି ଏଇ ତ ବୁଢା ଆସିଗଲାନି गेले से बुढ़ा सिलो मोर रोकिया नाही जेते हेले भी तुमे बाईस ना गेले कोटी लुची रही ना বেশি ওজন আছে কি ওজন হলো কেতে কষ্টরে ধরিকে আসিলি কি কষ্ট কাই তুমি ওজন ধরি পারু না কাই কেন দিল কি সাইডি রাখ भाई तुमे बोला अच्छा এ কে হ্যাঁ জোড়া নাই ছিড়া নাই ভাই ডাকুছি কে কিলো মু তো জন্মরে একা মো ভাই আসিব কোট তুমি জানি না সে আম গাঁ টকা তোর আমার 1.5 ବର୍ଷର সম্পর্ক তার আমার ପିଲାଟି ଦିନରୁ କେମିତି ଭୁଲିବି ଯେ କଣ ହେଲା ପିଲା ଦିନର ସମ୍ପର୍କ ହେଲେ ମୁଁ କଣ ଗିନି ବଜାଇବି ହ্যাঁ चलिबो भाई आजिकाली के दिन रे ओरे राम ओरे कृष्ण कहउछंती सेई जगह रे गले चलिबो तू जा रे भाई सेई जगह रे जा फेटी कोची
ଦେଢ଼ ବର୍ଷରେ ତ ମତେ କିଛି କରିପାରିଲନି ଏବେ ନମୁନା କଣ ହେଲା ଦେଢ଼ ବର୍ଷରେ ପିଲାପିଲି ହବ କେମିତି ତୋର ତ ଇଞ୍ଜିନ ଖରାପ କେମିତି ହବ କଣ କହିଲୁ ମୋର ଖରାପ ଦେଖୁ ତାରି ବୁଢା ଶହେ ଶହେରେ ଖେଳ ହବ ଛାଲଟଙ୍କ ପାଇଁ 10 ଦିନରେ ଛୁଆ ଧରିକି ବୁଲିବି ତୋ ଦ୍ୱାରା କିଛି ହବନି ମୁଣ୍ଡ ଭାଇ ଖରାପ ଭାବିବନି ହେଲା ମୌକା ଦେଖି ଚୌକ ମାରିବି ଆଉ କେଲେକୁ ଇଚ୍ଛା ମା ହେବାକୁ ତୁ ତ ସେଇ ସୁଯୋଗ ଦେଇପାରିଲନି ଆଉ ଚାଲ ଗେଲେଇ ବୋଲେ ତତେ ମୁଁ ଡାଙ୍ଗ ନ କରିଛି ମୋ ନା ଦଣ୍ଡ ନୁହଁ ଗେଲେଇ ଗେଲେଇ ତତେ ମୁଁ ଛାଡ଼ିବିନି ତତେ ମୁଁ ହେମିତି ପେଲିବି ମତେ ଛିନିବୁ ଗେଲେଇ ତତେ ମୁଁ ଛାଡ଼ିବିନି ଓମ୍